श्रीमन नारायण गुरुजी। जय श्रीमन नारायण। मेरा आपसे एक प्रश्न था, हमारा पाप पुण्य दोनों इक्वल हो जाए तो हम कहाँ जाते हैं? नरक में जाते हैं क्या स्वर्ग में जाते हैं? यदि पाप ज्यादा हो जाए तो कहाँ जाते हैं? नहीं, दोनों इक्वल हो जाए। अच्छा, तो 50-50 हो जाए। यस। यदि 50-50 हो जाए तो हम कहाँ जाते हैं? हाँ। देखो, चाहे पाप 50-50 हो या 2% पाप हो, 98% पुण्य हो, तो जो 2% पाप है वो पाप भोगने के लिए आपको 2% या 50% पाप भोगने के लिए नरक जाना पड़ेगा। और जब वो 2% या 50% भोग लेंगे उसके बाद पुण्य मिलेगा आपको, चाहे 1% हो या 50%, आपको भोगना पड़ेगा। समस्त को मोर आंतरिक नमस्कार। प्रिय भाई एवं भनी माने, ये बाबा को तो आप निश्चय जानी थे, कारण विगत दिन मानक लाइव एक्सपोज करा जाइतला। तबे प्रिय बंधुगण, यहाँ नाम हूँ अनिरुद्ध आचार्य, आप निश्चय जानी थे। आर एक सभारे जने छोट झील एक प्रश्न पचारुचे जे गुरुजी मु केउठाकु जीवी, मु केउठाकु जीवी, मु स्वर्ग जीवी ना नरक जीवी? तबे बाबा जनक कहूची तुमे जदि पुण्य करिथिबो तबे स्वर्ग जीव, पाप करिथिले तुमे नरक को जीव। आ से समय झीलटी कहूची जदि पाप एवं पुण्यर मात्रा जदि समान समान हो जाए, माने 50-50 हो जाए, तेबे मु कोठी जीवी? माने धरा जाओ मु पाप जति करिछि, पुण्य भी सेति करिछि, तेबे मु केउ जगह को मु जीवी? गुरुजी मते दया करी कहंतु। आ जदि पाप जदि 50% अछि, पुण्य जदि 50% अछि, तेबे एहार जवाब रे बाबा जनक कहूछि, बाबा जनक या कहूछि जे तुमे नरक को जीव, कारण तुमे जते भी पुण्य करिथाओ आ पुण्यर परिमाण 2% भी थाउ ना कहीं कि 1% भी थाउ ना कहीं कि, जदि पापर परिमाण जदि 1% जदि थिबो तबे तुमे जते पुण्य करथिले भी तुमे स्वर्ग जीव नाही। ता माने होछि धर जाओ 100 भागरु जने 99 भाग से पुण्य काम करूछि, जदि 1% भी जदि से पाप कार्य करुछि, तेबे ता पई स्वर्ग नाही, ता पई रास्ता नाही। तेबे प्रिय बंधुगण मते कहंतु, ए दुनिया रे किए पाप करि नाही बा किए पाप करू नाही? एहार अर्थ बाबांकर जदि बाबांकर ए जो कथा, बाबांकर कथा अनुसार जदि जने पाप करुछि आ तेबे ता पाई कौन सी रास्ता ही नाही, आ तेबे से नरक को निहाती जीव। माने जने जते भी पुण्य काम करिथाउ ना कहीं कि, आउ सीए जदि टिके भी जदि पाप कर देछि तबे से नरक को जीव। तबे प्रिय बंधुगण, यह हूँ बाबांकर मत जे से कोठी जीव, से नरक को जीव। आ एठार कौन सी चांस ही नाही। ए दुनिया रे कहतु किए पाप करि नाही, समस्त पाप करिसंती। ता माने होछि जे माने पाप करिसंती आ से माने सब नरक को जीवे। तेबे बाबांकर कथा अनुसार हिंदू धर्मावलंबी जते भी लोक अछंती से माने केही भी पाप करू नाहंती। आ जदि बा किए पाप करू अछि, एमिति तो देखिया गले समस्त पाप करिसंती, तार अर्थ होछि से नरक को जीव। किंतु जदि आमे माने पवित्र धर्मशास्त्र बाइबल को देखिबा, तेबे बाइबल कहे जे रास्ता अछि, पथ अछि। जदि जने ता जीवन रे असंख्य पाप करिछि, तथापि स्वर्ग जीवा निमंते ता पाखर रास्ता अछि, जोटा लिखा अछि जोहन तार 3 पर्वर 16 पद, आपण मानकर मुखस्थ पद। तथापि मैं कहि दउछि, कारण ईश्वर जगत को एडे प्रेम कले जे से अपना अद्वितीय पुत्र को दान कले, जेपरि जे केही तांको ठारी विश्वास करे से विनष्ट न होई
ଅନନ୍ତ ଜୀବନ ପ୍ରାପ୍ତ ହୁଏ। ତେବେ ଖ୍ରୀଷ୍ଟରେ ପ୍ରିୟ ଭାଇ ଏବଂ ଭଉଣୀମାନେ, ଯଦି ଜଣେ ପ୍ରଭୁ ଯୀଶୁଖ୍ରୀଷ୍ଟଙ୍କ ଉପରେ ବିଶ୍ୱାସ କଲା ଆଉ ପ୍ରଭୁ ଯୀଶୁଖ୍ରୀଷ୍ଟଙ୍କୁ ନିଜର ବ୍ୟକ୍ତିଗତ ତ୍ରାଣକର୍ତ୍ତା ବା ଉଦ୍ଧାରକର୍ତ୍ତା ଭାବରେ ନିଜ ହୃଦୟରେ ସେ ବିଶ୍ୱାସ କଲା ଏବଂ ମୁଖରେ ସ୍ୱୀକାର କଲା, ତେବେ ତା ପାଇଁ ଆଉ ନରକ ନାହିଁ। ତା ପାଇଁ ରାସ୍ତା ଅଛି। ଆଉ ସେ ରାସ୍ତା କିଏ? ପ୍ରଭୁ ଯୀଶୁଖ୍ରୀଷ୍ଟ ନିଜେ ଅଟନ୍ତି। ସେଥିପାଇଁ ଯୋହନ ତାର 14:6 ପ୍ରଭୁ ଯୀଶୁ ନିଜେ କହିଲେ, ମୁଁ ପଥ, ସତ୍ୟ ଓ ଜୀବନ, ମୋ ଦେଇ ନଗଲେ କେହି ପିତାଙ୍କ ନିକଟକୁ ଯାଏ ନାହିଁ। ଅର୍ଥାତ୍ ପ୍ରଭୁ ଯୀଶୁଖ୍ରୀଷ୍ଟ ହିଁ ପଥ ଅଟନ୍ତି, ସତ୍ୟ ଅଟନ୍ତି, ସେ ହିଁ ଜୀବନ ଅଟନ୍ତି। ତେବେ ଯଦି ଆମେ ପବିତ୍ର ଧର୍ମଶାସ୍ତ୍ରକୁ ଦେଖିବା, ପବିତ୍ର ଧର୍ମଶାସ୍ତ୍ର ଅନୁସାରେ ଜଣେ ତା ଜୀବନରେ ଅସଂଖ୍ୟ ପାପ କଲେ ମଧ୍ୟ ଆଉ ଯଦି ସେ ପ୍ରଭୁ ଯୀଶୁଖ୍ରୀଷ୍ଟଙ୍କ ଠାରେ ନିଜର ପାପକୁ ସ୍ୱୀକାର କରୁଛି, ହୃଦୟରେ ପ୍ରଭୁ ଯୀଶୁଖ୍ରୀଷ୍ଟଙ୍କୁ ଆଉ ନିଜର ବ୍ୟକ୍ତିଗତ ଉଦ୍ଧାରକର୍ତ୍ତା ଭାବରେ ସେ ବିଶ୍ୱାସ କରୁଛି, ତେବେ ତା ନିମନ୍ତେ ରାସ୍ତା ଅଛି ବା ପରିତ୍ରାଣ ଅଛି ବା ଉଦ୍ଧାର ଅଛି। ତେବେ ନରକ କ'ଣ? ଆଉ ବାବା କହୁଛନ୍ତି ତୁମେ ନରକକୁ ଯିବ। ହୁଏତ ଏ ବାବା ଭାବୁଥାଇପାରନ୍ତି ଯେ ନରକଟା କୌଣସି ଏକ ଖାସ୍ ଜିନିଷ ହୋଇନଥିବ, କିନ୍ତୁ ନରକ ଯେ କେଡ଼େ ଭୟଙ୍କର ଏଇଟା ମଧ୍ୟ ପବିତ୍ର ଧର୍ମଶାସ୍ତ୍ର ବାଇବେଲରେ ଲେଖା ଅଛି। ଯଦି ଆପଣମାନେ ପଢ଼ିବେ ମାଥ୍ୟୁ ତାର 10:28, ଏହି ପଦ ଅନୁସାରେ ଯେଉଁଠି ଆତ୍ମା ଆଉ ଶରୀର ଦୁଇ ଜଣ ଯାକ ନଷ୍ଟ ହୋଇପାରିବେ, ଇଏ ଏମିତି ଏକ ଜାଗା ଅଟେ। ତେବେ ନରକ ଏପରି ଏକ ଜାଗା ଅଟେ ଯେଉଁଠାରେ ଆତ୍ମା ଏବଂ ଶରୀର ଦୁଇଟି ଯାକ ବିନଷ୍ଟ ହୋଇପାରିବେ। ସେ ଶକ୍ତି ଈଶ୍ୱରଙ୍କ ରହିଅଛି। ମାଥ୍ୟୁ ତାର 25:41 ଅନୁସାରେ ନରକ ଶୟତାନ ଏବଂ ତାହାଙ୍କ ଦୂତଙ୍କ ନିମନ୍ତେ, ଶୟତାନ ଏବଂ ତାର ଦୂତମାନଙ୍କ ନିମନ୍ତେ ତିଆରି କରାଯାଇଥିବା ଏକ ଜାଗା ଅଟେ। ଯଦି ଆପଣ ପଢ଼ିବେ 2 ଥେସଲୋନିକୀୟ ତାର 1:9, ଏଠି ଏପରି ଲେଖା ଅଛି, ନରକ ଅନନ୍ତ ବିନାଶର ଏକ ଜାଗା ଅଟେ। ଜିହୁଦା 1:13, ଏଠି ଲେଖା ଅଛି, ନରକ ସଦାକାଳ ନିମନ୍ତେ ଅନ୍ଧକାରର ଏକ ଜାଗା ଅଟେ। ପ୍ରକାଶିତ ବାକ୍ୟ 21:8, ଏଠି ଲେଖା ଅଛି, ନରକ ଏକ ଗନ୍ଧକ ପୂର୍ଣ୍ଣ ଏକ ଅଗ୍ନିମୟ ହ୍ରଦ ଅଟେ। ତେବେ ପ୍ରିୟ ବନ୍ଧୁଗଣ, ଅଗ୍ନିମୟ ହ୍ରଦ ଯେଉଁଠି ସଦାସର୍ବଦା ନିଆଁ ଜଳୁଥିବ, ଅଗ୍ନି ଜଳୁଥିବ, ବହୁତ ଭୟଙ୍କର ଏବଂ ବହୁତ କଷ୍ଟଦାୟକ ଜାଗା ହେଉଛି ନରକ। ତେବେ ଲୋକମାନେ ଭାବନ୍ତି ଯେ ନରକଟା ଏକ ସାଧାରଣ ଜାଗା ଅଟେ, କିଛି ନୁହେଁ। କିନ୍ତୁ ନରକରେ ବହୁତ ଭୟଙ୍କର ବିଷୟ ସବୁ ରହିଅଛି। ଆଉ ଯିଏ ଥରେ ନରକକୁ ଚାଲିଗଲା, ତା ପାଇଁ ସ୍ୱର୍ଗର ସ୍ଥାନ ନାହିଁ, କିମ୍ବା ଯଦି ଜଣେ କିଏ ସ୍ୱର୍ଗକୁ ଗଲା, ତା ପାଇଁ ନରକ ନାହିଁ। ଥରେ ଜଣେ ନରକକୁ ଯିବ ଆଉ ଥରେ ଜଣେ ସ୍ୱର୍ଗକୁ ଯିବ। ଅଦଳ ବଦଳ ଜିନିଷ ଏଠି ନାହିଁ। ତେବେ ଏଇ ବାବା ଜଣ କହୁଛନ୍ତି ଯେ ତୁମେ 1% ପାପ ତୁମ ଭିତରେ ଥିଲେ ମଧ୍ୟ ତୁମେ ନରକକୁ ଯିବ, ଆଉ ତା ନିମନ୍ତେ କୌଣସି ରାସ୍ତା ନାହିଁ। କିନ୍ତୁ ପବିତ୍ର ଧର୍ମଶାସ୍ତ୍ର ବାଇବେଲ କହୁଛି ଯେ ଅନ୍ୟ କାହା ପାଖରେ ରାସ୍ତା ନାହିଁ, କିନ୍ତୁ ମୋ ପାଖରେ ରାସ୍ତା ଅଛି। ପ୍ରଭୁ ଯୀଶୁଖ୍ରୀଷ୍ଟଙ୍କ ନିକଟରେ ରାସ୍ତା ଅଛି, କାରଣ ଯୀଶୁ ନିଜେ କହିଥିଲେ, ମୁଁ ପଥ, ସତ୍ୟ ଏବଂ ଜୀବନ। ଆଉ ବାଇବେଲ ଏକ ଏମିତି ଏକ ପୁସ୍ତକ ଆଉ ଯେଉଁଠାରେ ଅନେକ ବିଷୟ ଲେଖା ଅଛି। ଆଉ ବାଇବେଲ ହେଉଛି ଅନନ୍ତ ଜୀବନ ପ୍ରଦାନ କରିବାର ଏକ ମାଧ୍ୟମ ବା ରାସ୍ତା, ଈଶ୍ୱରଙ୍କୁ ଚିହ୍ନିବାର ଏକ ରାସ୍ତା ଅଟେ। ବାଇବେଲ ଦ୍ୱାରା ଜଣେ ଯୀଶୁଙ୍କୁ ଚିହ୍ନିପାରିବ, ପ୍ରକୃତ ଈଶ୍ୱର କିଏ ତାକୁ ସେ ଦେଖିପାରିବ ବାକ୍ୟ ମାଧ୍ୟମରେ। ତେବେ ପ୍ରିୟ ବନ୍ଧୁଗଣ, ସମସ୍ତଙ୍କୁ ଖ୍ରୀଷ୍ଟ ପ୍ରେମରେ ମୋର ଆନ୍ତରିକ ନମସ୍କାର। ଯଦି ଆପଣମାନଙ୍କୁ ଏହି ଭିଡ଼ିଓ ପସନ୍ଦ ଆସୁଥାଏ, ତେବେ ଦୟାକରି ଏହି ଭିଡ଼ିଓକୁ ଅନ୍ୟମାନଙ୍କ ପାଖକୁ ସେୟାର କରନ୍ତୁ ଆଉ ଭିଡ଼ିଓକୁ ଲାଇକ୍ କରିଦିଅନ୍ତୁ। ଆଉ ଯଦି ଆପଣ ଚାହୁଁଛନ୍ତି ଏହିଭଳି ଆଗାମୀ ଭିଡ଼ିଓ ବି ପାଇବା ନିମନ୍ତେ, ତେବେ ଏହି ଚ୍ୟାନେଲକୁ ବର୍ତ୍ତମାନ ଠାରୁ ସବସ୍କ୍ରାଇବ୍ କରି ରଖିଥାନ୍ତୁ। ପୁଣି ଦେଖା ହେବ ଆପଣଙ୍କ ସହିତ ଆଉ ଗୋଟେ ଭିଡ଼ିଓରେ, ଆଉ ଗୋଟେ ଅଧ୍ୟାୟରେ।
समस्त ख्रीष्ट प्रेम आंतरिक नमस्कार।